ເອົາຮູບຕອນ ປວຊ ໃຫ້ພີ່ນ້ອງເບິ່ງເນາະ ເປັນແບບນີ້. ກໍຄືຕອນທີ່ຮຽນນັ້ນ ຂະໜົມວຸ້ນບໍ່ໄດ້ເປັນຫົວໜ້າໃດ ຂະໜົມວຸ້ນໄດ້ເປັນແຄ່ສະມາຊິກໃນກຸ່ມເນາະ ກໍຄືເຂົາຈະລຽງຕັ້ງແຕ່ຄົນທີ່ສູງທີ່ສຸດຢູ່ຂ້າງໜ້າ ຄົນເຕ້ຍທີ່ສຸດກໍໄປຢູ່ຂ້າງຫຼັງ ຂະໜົມວຸ້ນກໍຄືຢູ່ຂ້າງຫຼັງປະຈຳເນາະຈ້າພີ່ນ້ອງ ກໍເລີຍບໍ່ໄດ້ເປັນຫົວໜ້າເນາະ. ແຕ່ມື້ທີ່ໄປເດີນທາງໄກແໝພີ່ນ້ອງ ລົດຄັນຂະໜົມວຸ້ນນະໄປຊ້າທີ່ສຸດ ກໍຄືຈາກບ້ານຂະໜົມວຸ້ນໄປເຖິງວິໄລທີ່ຂະໜົມວຸ້ນຮຽນນະ ໃຊ້ເວລາເດີນທາງໄປນະ 2 ຊົ່ວໂມງເນາະ ແລ້ວກໍເດີນທາງກັບອີກ 2 ຊົ່ວໂມງ ກໍເປັນ 4 ຊົ່ວໂມງເນາະ ຕອນທີ່ຂະໜົມວຸ້ນຮຽນຢູ່ ປວຊ ເນາະຈ້າພີ່ນ້ອງເນາະ. ລົດຂະໜົມວຸ້ນນັ້ນໄປຊ້າສຸດ ແລ້ວຊື່ທີ່ມັນຈະມີສະໝຸດໃຫ້ເນາະ ອາຈານເພິ່ນຊິແຈກສະໝຸດເປັນເຫຼັ້ມມາໃຫ້ ກໍຄືຊື່ຄົນແລກສຸດເປັນຫົວໜ້າ ຊື່ຄົນລ່າງສຸດເປັນຫົວໜ້າຮອງເນາະຈ້າພີ່ນ້ອງ. ກໍເຫຼືອຂ້າງບົນກໍໃຫ້ຂະໜົມວຸ້ນຂຽນ ຂະໜົມວຸ້ນກໍເລີຍຂຽນ ແລ້ວຂະໜົມວຸ້ນກໍເພິ່ງບໍ່ຮູ້ວ່າຄົນທີ່ຂຽນຊື່ຂ້າງບົນຈະໄດ້ເປັນຫົວໜ້າ ແຕ່ແບບຕອນຮຽນບໍ່ເຄີຍໄດ້ເປັນ ບໍ່ເຄີຍເວົ້າ ບໍ່ເຄີຍແບບແນະນຳ ແບບແນະນຳໝູ່ຈັ່ງຊີ້ ບໍ່ເຄີຍ. ຕອນທີ່ໄດ້ເດີນທາງໄກ ບັດໄດ້ເປັນຫົວໜ້າ ເອົາ ພີ່ນ້ອງ ຂະໜົມວຸ້ນກໍເລີຍໃຊ້ວິທີການສັງເກດຄົນຂ້າງໆເນາະ ກໍຄືສັງເກດເຂົາໄປເລື້ອຍໆ ແລ້ວກໍເຮັດຕາມເຂົາເນາະ. ແຕ່ວ່າມັນຈະຫຍຸ້ງຍາກໝ່ອງທີ່ມັນມີອີ່ຫຍັງກໍຕ້ອງໃຫ້ຫົວໜ້າເປັນຄົນຮັບຜິດຊອບພີ່ນ້ອງ. ແຕ່ວ່າຂະໜົມວຸ້ນກໍເຄີຍເຮັດໜ້າທີ່ຫົວໜ້າຫ້ອງມາເນາະ ກໍບໍ່ໄດ້ແຕກຕ່າງກັນມາກເນາະ ກໍຕ້ອງຮັບຜິດຊອບຄ້າຍໆກັນນັ້ນລະພີ່ນ້ອງ. ແຕ່ມັນກໍຊິເມື່ອຍແດ່ຢູ່ເນາະ ແບບໄປແບກຖັງນ້ຳ ໄປແລ່ນໄປຫາຜູ້ກຳກັບ ເປັນຄົນຈັດເວນຍາມໃນການເຝົ້າ ເລີ່ມແຕ່ 8 ໂມງຈົນຮອດ 4 ໂມງແລງພີ່ນ້ອງ. ຕີນນີ້ຄືແບບ ໂອ້ ເທົ້າກໍຄືແບບໂພງພີ່ນ້ອງ ມັນໂພງນະ ມັນຮ້ອນ ມັນສຽດສີ ມັນກໍເລີຍໂພງເນາະຈ້າພີ່ນ້ອງເນາະ. ຂະໜົມວຸ້ນນີ້ກໍແບບ ແຕ່ຕອນນັ້ນຂະໜົມວຸ້ນເປັນຄົນທີ່ບໍ່ຊີຣຽສກັບສີຜິວ ຮູບຮ່າງໜ້າຕາ ຫຼືວ່າອີ່ຫຍັງເລີຍ ກໍຄືເຂົ້າມາແລກໆນະ ທາແປ້ງຝຸ່ນ ແລ້ວກໍທາລິບມັນ ຈົນແບບເກືອບຖືກໝູ່ ແບບໝູ່ຟ້ອງອາຈານນະວ່າແບບ ຫົວໜ້າຫ້ອງບໍ່ແຕ່ງໜ້າຄ່ະ ຈັ່ງຊີ້. ເພາະວ່າວິຊາການໂຮງແຮມເຮົາຕ້ອງແບບແຕ່ງໂຕໃຫ້ຖືກລະບຽບ ແຕ່ງໜ້າມາອ່ອນໆ ໃຫ້ພໍແບບຄືຈັ່ງພະນັກງານໂຮງແຮມນະ ພີ່ນ້ອງຕ້ອງຫັດໄວ້ເນາະ. ຂະໜົມວຸ້ນນີ້ກໍຄື ເສື້ອຜ້າໜ້າຜົມນີ້ຖືກລະບຽບທຸກຢ່າງ ແຕ່ວ່າໜ້າບໍ່ແຕ່ງ. ໜ້ານີ້ຄືຊີດເສຍເດີ. ຂະໜົມວຸ້ນຊິເອົາຮູບຕອນ ປວຊ ໃຫ້ພີ່ນ້ອງເບິ່ງເນາະ ເປັນແບບນີ້. ແຕ່ວ່າຮູບນີ້ເປັນຮູບທີ່ຂະໜົມວຸ້ນຮັບລາງວັນເນາະຈ້າພີ່ນ້ອງເນາະ ເປັນລາງວັນນັກອ່ານຍອດຢ້ຽມເນາະຈ້າພີ່ນ້ອງເນາະ. ກໍຊິໄດ້ຍອດຢ້ຽມ ຊິໄດ້ຜູ້ໜຶ່ງ ດີເດັ່ນ ແລ້ວກໍອີ່ຫຍັງສັກຢ່າງນີ້ແຫຼະ ມັນຊິມີສາມລະດັບຫັ້ນນະ ແຕ່ຂະໜົມວຸ້ນເປັນຄົນໄດ້. ແລ້ວກໍຕຸກກະຕາທີ່ພີ່ນ້ອງເຫັນກໍຄືຕຸກກະຕາຂອງຂະໜົມວຸ້ນເນາະ ຕອນທີ່ຂະໜົມວຸ້ນເຂົ້າ ປວຊ 1 ເນາະ. ຕອນນັ້ນຂະໜົມວຸ້ນກໍບໍ່ຮູ້ໄດ໋ວ່າ ເພາະມັນມີລາງວັນແບບນີ້ ກໍຄືໃຜທີ່ເຂົ້າໄປອ່ານໜັງສືເນາະ ສຶກສາຫາຄວາມຮູ້ ແບບເຂົາກໍຊິຈົດບັນທຶກໄວ້ ແບບຍື່ນໜັງສືໄປຈັ່ງຊີ້ນະ. ຄູບັນນາລັກເພິ່ນກໍຊິເປັນຄົນເຮັດອອກມາເນາະ. ຂະໜົມວຸ້ນກໍເວົ້າເຖິງຕອນເດີນທາງໄກເນາະ ກໍຄືແບບມັນຍ່າງແຕ່ 8 ໂມງພີ່ນ້ອງ ຮອດຖານ 4 ໂມງແລງເນາະ. ຮອດຖານແລ້ວຂະໜົມວຸ້ນຕ້ອງໄປລາຍງານໂຕກັບຜູ້ກຳກັບເນາະ ເຂົາຮຽກຜູ້ກຳກັບ ຄູທີ່ເພິ່ນເປັນຜູ້ຝຶກຫັ້ນແຫຼະ. ລາຍງານໂຕອີ່ຫຍັງເສັດແລ້ວກໍຄືແບບເມື່ອຍເນາະ ແຕ່ຂະໜົມວຸ້ນກໍຄືຕ້ອງມາຈັດພື້ນທີ່ເນາະ ກາງເຕັນ ຈັດຖານຂອງເຈົ້າຂອງເສັດແລ້ວ ເຂົາມາກວດກໍຕ້ອງລາຍງານຫຍັງເສັດ ແລ້ວກໍແບ່ງກັນໄປອາບນ້ຳເນາະພີ່ນ້ອງເນາະ. ຄົນກໍຫຼາຍ ແມ່ນກວ່າຊິອາບນ້ຳແລ້ວ ອາບນ້ຳແລ້ວເສັດ ຕ້ອງໄປເບີກອາຫານ ເບີກວັດຖຸດິບ ເພິ່ນກໍຊິໃຫ້ວັດຖຸດິບມາ ແລ້ວເຮົາກໍເອົາມາເຮັດເນາະ ເຮັດວັດຖຸດິບແບບຕຽມ ແບບມື້ນີ້ເຂົາອາດຈະໃຫ້ໄກ່ມາໂຕໜຶ່ງ ແລ້ວກໍມີພວກແບບເຄື່ອງຄຽງອີກນິດໜ້ອຍ ເຮົາກໍຈະມາຄິດວ່າເຮົາຊິເຮັດອີ່ຫຍັງ. ຫຼັງຈາກ ປ.1 ຈົບ ຂະໜົມວຸ້ນກໍໄດ້ໄປຝຶກງານຢູ່ພັດທະຍາເນາະພີ່ນ້ອງເນາະ ກໍຝຶກປະມານປີເຄິ່ງເນາະ ປີ 6 7 8 ເດືອນນີ້ແຫຼະພີ່ນ້ອງ. ຝຶກເສັດກໍກັບມາຮຽນ ກັບມາຮຽນ ປວຊ 3 ຮຽນເຮັດໂຄງງານອີ່ຫຍັງຈັ່ງຊີ້ ເຮັດເສັດແລ້ວກໍຈົບ ແລ້ວກໍຂະໜົມວຸ້ນກໍຍ້າຍໄປຮຽນຢູ່ໂຮງຮຽນຢູ່ນົນທະບູລີເນາະ ກະປ່ຽນສາຂາໄປຮຽນສາຂາການທ່ອງທ່ຽວເນາະຈ້າພີ່ນ້ອງເນາະ. ກະຮຽນ ແຕ່ວ່າຂະໜົມວຸ້ນດີໝ່ອງທີ່ວ່າຂະໜົມວຸ້ນຈົບມາຄ່ອນຂ້າງທີ່ຈະເກຣດດີເນາະພີ່ນ້ອງເນາະ. ຂະໜົມວຸ້ນບໍ່ໄດ້ເປັນຄົນເກັ່ງໃດ ແຕ່ວ່າແຄ່ເປັນຄົນຄ່ອນຂ້າງທີ່ຈະຂະຫຍັນ ແລ້ວກະ ໃສ່ໃຈໃນການຮຽນເນາະ. ຕອນທີ່ຈົບ ປວຊ ນັ້ນ ຂະໜົມວຸ້ນໄດ້ກຽດຕິບັດເນາະ ແລະແບບ ມັນຊິມີ ເຂົາໃຫ້ຄ້າຍໆກັບກຽດນິຍົມແໝພີ່ນ້ອງ ແບບກຽດນິຍົມອັນດັບທີໜຶ່ງ ອັນດັບທີສອງຊີ້ເນາະ. ໃນຊັ້ນປີເນາະ ປວຊ ຂະໜົມວຸ້ນເປັນຄົນທີ່ໄດ້ຄະແນນເກຣດສູງທີ່ສຸດໃນພະແນກເນາະ ໃນຫ້ອງອັນດັບ ປວຊ ຂອງການໂຮງແຮມເນາະ. ແລ້ວພໍຍ້າຍມາຮຽນຢູ່ນົນທະບູລີເນາະ ຮຽນການທ່ອງທ່ຽວ ຂະໜົມວຸ້ນຈົບມາກະໄດ້ເກຣດສູງທີ່ສຸດໃນຫ້ອງເນາະຈ້າພີ່ນ້ອງເນາະ. ອັນນີ້ກະ ຄົນກໍຖາມຢູ່ແບບ ເປັນຫຍັງຄືແບບ ຄືຮຽນເກັ່ງແທ້ ອີ່ຫຍັງຈັ່ງຊີ້ນະ. ເຄີຍມີອາຈານສົງໄສນຳວ່າຂະໜົມວຸ້ນເປັນລູກຂ້າລາຊະການບໍ່ ພໍ່ແມ່ເປັນຄູຢູ່ບໍ່ ຈັ່ງຊີ້ນະ. ຂະໜົມວຸ້ນກະບອກເພິ່ນວ່າ ບໍ່ ພໍ່ແມ່ກະເປັນຊາວໄຮ່ຊາວນານີ້ລະເນາະ. ແຕ່ວ່າມັນກະ ເລື່ອງແບບນີ້ມັນກະຂຶ້ນຢູ່ກັບຄວາມມານະເນາະ ຄວາມມານະພາກພຽນ ຄວາມຂະຫຍັນຈັ່ງຊີ້ແໝ ສົ່ງງານໃຫ້ຄົບ ທົບທວນບົດຮຽນ ແບບຕອນທີ່ໃກ້ຊິສອບຈັ່ງຊີ້ ເກັບຄະແນນໄປເລື້ອຍໆເນາະ ຄະແນນມັນຮອດ ມັນກະຕ້ອງໄດ້ແຫຼະເກຣດຫັ້ນເນາະ ກໍຕ້ອງໄດ້ເກຣດດີເນາະ ບໍ່ຂາດ ບໍ່ລາ ບໍ່ສາຍ ເຂົ້າຮຽນທຸກຄາບ ສົ່ງງານທຸກຄາບຈັ່ງຊີ້ເນາະ ເກຣດມັນຊິໜີໄປໃສພີ່ນ້ອງ. ອັນນີ້ກະເປັນວິທີທີ່ຂະໜົມວຸ້ນໃຊ້ຕອນທີ່ຂະໜົມວຸ້ນຮຽນເນາະຈ້າພີ່ນ້ອງເນາະ. ນີ້ກະຈະເປັນເລື່ອງລາວທີ່ຂະໜົມວຸ້ນຜ່ານມາເນາະ ຮຽນຕັ້ງແຕ່ມັດທະຍົມເນາະ ປວຊ ແລ້ວກະ ປວສ ເນາະຈ້າພີ່ນ້ອງເນາະ. ທີ່ຈິງນະ ຂະໜົມວຸ້ນກະຖືວ່າເປັນຄົນທີ່ໄດ້ເກັບປະສົບການ. ຄລິບຂອງຂະໜົມວຸ້ນເກີດບັນຫາເນາະ ກໍຄືສຽງມັນເສຍເນາະຈ້າພີ່ນ້ອງເນາະ ບໍ່ຮູ້ວ່າມັນເກີດບັນຫາອີ່ຫຍັງຂຶ້ນ ຂະໜົມວຸ້ນກະເລີຍຕ້ອງມາພາກເອົາເນາະຈ້າພີ່ນ້ອງ. ຊ່ວງນີ້ຂະໜົມວຸ້ນກະຈະໄດ້ເວົ້າເຖິງການຮຽນ ປວຊ ປວສ ເນາະຈ້າພີ່ນ້ອງ ວ່າ ປວສ ຂະໜົມວຸ້ນໄດ້ໄປເຈີອີ່ຫຍັງມາແດ່ ໄດ້ເຮັດອີ່ຫຍັງແດ່ເນາະ. ສ່ວນມາກຂະໜົມວຸ້ນກໍຄືຮຽນການທ່ອງທ່ຽວ ກໍຈະໄດ້ໄປເກັບເສັ້ນທາງເນາະ ເກັບເສັ້ນທາງການເປັນມັກຄຸເທດ ກໍຄືໄປເກັບເສັ້ນທາງ ໄປທ່ອງທ່ຽວຈັ່ງຊີ້ນະ ແລ້ວກະບັນຍາຍສະຖານທີ່ຕ່າງໆເນາະ. ໂດຍເສັ້ນທາງທີ່ຂະໜົມວຸ້ນໄປກໍຈະມີທັງພາກເໜືອ, ພາກກາງ, ພາກອີສານ, ພາກຕາເວັນຕົກເນາະ, ພາກຕາເວັນອອກຈັ່ງຊີ້. ດຽວຂະໜົມວຸ້ນຈະມາແນະນຳເນາະວ່າມີເສັ້ນທາງໃດບ້າງເນາະຈ້າພີ່ນ້ອງເນາະ. ນີ້ກະຈະເປັນການເກັບເສັ້ນທາງຢູ່ອະຍຸດທະຍາເນາະຈ້າພີ່ນ້ອງ. ຕໍ່ໄປກະຈະເປັນເສັ້ນທາງທາງພາກອີສານເນາະຈ້າພີ່ນ້ອງ. ຂະໜົມວຸ້ນກະມີໄປເກັບຢູ່ຈັງຫວັດສຸລິນ ແລ້ວກະບຸລີຣຳເນາະຈ້າພີ່ນ້ອງເນາະ. ຕໍ່ໄປກະຈະເປັນເສັ້ນທາງທາງດ້ານພາກເໜືອເນາະຈ້າພີ່ນ້ອງ. ຂະໜົມວຸ້ນກະມີເກັບຕັ້ງແຕ່ພິສະນຸໂລກເນາະ, ສຸໂຂໄທ, ລຳປາງ ຈົນຮອດຊຽງໃໝ່ເນາະຈ້າພີ່ນ້ອງ. ເສັ້ນທາງຕໍ່ໄປກໍຈະເປັນເສັ້ນທາງເກັບໃນເຂດກຸງເທບ ແລະ ປະລິມົນທົນເນາະຈ້າພີ່ນ້ອງ, ກໍຈະມີໄປວັດອະລຸນເນາະ, ວັດພະແກ້ວ ແລ້ວກະວັດໂພເນາະຈ້າພີ່ນ້ອງ. ນີ້ກະຈະເປັນເສັ້ນທາງຄ່າວໆ ທີ່ຂະໜົມວຸ້ນໄດ້ໄປເກັບເສັ້ນທາງມາເນາະ. ທີ່ໄປກະຈະມີເສັ້ນທາງກຸງເທບ, ປະລິມົນທົນເນາະ, ພາກກາງ, ມີອະຍຸດທະຍາເນາະ, ແລ້ວກະຂຶ້ນເໜືອໄປທາງຊຽງໃໝ່, ລຳປາງເນາະ, ແລ້ວກະມີເສັ້ນທາງຂອງພາກອີສານ ກະຄືສຸລິນ, ບຸລີຣຳເນາະຈ້າພີ່ນ້ອງ. ທີ່ຈິງກະມີເກັບຢູ່ພິມາຍ, ໂຄລາດນຳເນາະຈ້າພີ່ນ້ອງເນາະ. ອັນນີ້ກະເປັນແຄ່ເສັ້ນທາງຄ່າວໆ ທີ່ຂະໜົມວຸ້ນໄດ້ເອົາມານຳສະເໜີໃຫ້ພີ່ນ້ອງເບິ່ງເນາະ. ກະຍັງເຫຼືອເສັ້ນທາງການຈະນະບູລີ, ສິງບູລີ ທີ່ຂະໜົມວຸ້ນບໍ່ໄດ້ເອົາມາໃຫ້ເບິ່ງ ເພາະວ່າຮູບຊ່ວງເສັ້ນທາງນັ້ນຂະໜົມວຸ້ນບໍ່ມີເນາະຈ້າພີ່ນ້ອງເນາະ, ບໍ່ຮູ້ວ່າມັນເສຍໄປໃສເນາະຈ້າພີ່ນ້ອງ. ລະຫວ່າງທີ່ໄປເກັບເສັ້ນທາງເນາະ ເຮົາກະຕ້ອງມີການຕຽມຕົວນຳໃດ໋ພີ່ນ້ອງ, ບໍ່ແມ່ນວ່າໄປແບບໄປຊື່ໆເນາະ, ເຮົາຕ້ອງມີການຕຽມເນື້ອຫາໃນການພູດເນາະ, ໃນການອະທິບາຍ, ໃນການນຳສະເໜີເນາະ, ບໍ່ວ່າຈະເປັນທີ່ມາ, ປະຫວັດເນາະ, ປະຕິມາກຳ, ສິ່ງກໍ່ສ້າງ, ໃຜເປັນຄົນສ້າງຂຶ້ນ, ສ້າງຂຶ້ນປີ ພ.ສ. ໃດ, ເຮັດມາເພື່ອອີ່ຫຍັງເນາະ, ມີຮູບແບບມາຈາກອີ່ຫຍັງ, ປະຫວັດເລື່ອງລາວຕ່າງໆຂອງສະຖານທີ່ນັ້ນ ຄືຈັ່ງເວລາເຮົາໄປທ່ຽວແລ້ວມີໄກບັນຍາຍ ກໍຄືຂະໜົມວຸ້ນກໍຄືທຳໜ້າທີ່ຄ້າຍໆແບບນັ້ນເນາະຈ້າພີ່ນ້ອງເນາະ. ເສຍດາຍຄລິບສຽງທີ່ຂະໜົມວຸ້ນໄດ້ເວົ້າພາຍໃນຄລິບເນາະຈ້າພີ່ນ້ອງ ທີ່ມັນຫາຍນັ້ນ ກໍຄືຂະໜົມວຸ້ນກະໄດ້ເວົ້າເຖິງໂຄງການຈົບເນາະ, ເປັນໂຄງການຈົບ ປວສ ຂອງຂະໜົມວຸ້ນ ທີ່ເຮັດກ່ຽວກັບການສົ່ງເສີມການທ່ອງທ່ຽວເນາະ. ຂະໜົມວຸ້ນຈັບໄດ້ຫົວຂໍ້ການທ່ອງທ່ຽວຊຸມຊົນເນາະ, ຊຸມຊົນທ້ອງຖິ່ນ. ຂະໜົມວຸ້ນກະເລີຍມີຄວາມຮູ້ສຶກວ່າຢາກຈະສົ່ງເສີມການທ່ອງທ່ຽວພາກອີສານ. ຂະໜົມວຸ້ນກະເລີຍເຮັດໂຄງການທີ່ມີຊື່ວ່າ ໂຄງການສົ່ງເສີມການທ່ອງທ່ຽວ ແລະ ສຶກສາວິຖີຊີວິດຊຸມຊົນເຂມະລາດ ຈັງຫວັດອຸບົນລາຊະທານີເນາະ. ເປັນໂຄງການທີ່ຂະໜົມວຸ້ນເຮັດຂຶ້ນມາເພື່ອຊ່ອຍໃຫ້ມີຄົນຮູ້ຈັກການທ່ອງທ່ຽວໃນພາກອີສານເຮົາ ແລ້ວກະສົ່ງເສີມການທ່ອງທ່ຽວຂອງຈັງຫວັດອຸບົນລາຊະທານີ ຈັງຫວັດທີ່ຂະໜົມວຸ້ນເກີດເນາະຈ້າພີ່ນ້ອງເນາະ. ດຽວຂະໜົມວຸ້ນຈະເອົາຄລິບຄ່າວໆ ທີ່ຂະໜົມວຸ້ນເຄີຍເຮັດພຣີເຊັນໃຫ້ທາງອາຈານເພິ່ນເບິ່ງເນາະ. ທີ່ຂະໜົມວຸ້ນເຮັດຕອນທີ່ຂະໜົມວຸ້ນຮຽນຈົບ ປວສ ເນາະຈ້າພີ່ນ້ອງ, ກະຈະຕັດໄປຕັດມາເພື່ອທີ່ຈະໃຫ້ບໍ່ຖືກລິຂະສິດເນາະຈ້າພີ່ນ້ອງເນາະ. ສຳລັບຄລິບນີ້ຂະໜົມວຸ້ນກະຄົງຕ້ອງຂໍຈົບໄປພຽງເທົ່ານີ້ກ່ອນເນາະຈ້າພີ່ນ້ອງ. ຝາກທຸກຄົນກົດໄລ້, ກົດແຊ, ກົດຕິດຕາມ ແລ້ວກະຂອບຄຸນທີ່ບໍ່ກົດຂ້າມໂຄສະນາ ເພື່ອໃຫ້ຊ່ອງຂອງຂະໜົມວຸ້ນມີລາຍໄດ້ເດີຈ້າພີ່ນ້ອງ. ຂອບຄຸນຫຼາຍໆທີ່ຄອຍສະໜັບສະໜູນ, ຄອຍໃຫ້ຄຳແນະນຳ ແລ້ວກະໃຫ້ຄຳປຶກສາໃນຫຼາຍໆດ້ານເນາະຈ້າພີ່ນ້ອງເນາະ. ຂອບຄຸນພີ່ໆ FC ທຸກຄົນມາກໆ นะคะ ທີ່ຄອຍສົ່ງກຳລັງໃຈ, ຄອຍກົດໄລ້, ກົດແຊ, ກົດຄອມເມັນ ແລະ ຄອຍຕິດຕາມຊ່ອງຂອງຂະໜົມວຸ້ນ ແລະ ໄມ່ຂ້າມໂຄສະນາ. ຂອບຄຸນມາກໆ นะคะ ໄວ້ເຈີກັນໃໝ່ຄລິບໜ້າนะคะ บ๊ายบาย.